ນັ່ງສະມາທິ. ວັນທີເທົ່າໃດແລ້ວມື້ນີ້? ວັນທີເທົ່າໃດມື້ນີ້? ອໍ 11 ມື້. ກະຟັງທຳຕໍ່ໄປ ກະຖືວ່າ ເວລາມັນກະໝູນຂອງມັນ ເວລາມັນກະທຳໜ້າທີ່ຂອງມັນ. ທຸກສິ່ງທຸກຢ່າງມັນກະໝູນ ຫຼືວ່າເຮັດໜ້າທີ່ຂອງແຕ່ລະສິ່ງແຕ່ລະຢ່າງຢູ່ໃນໂລກນີ້ນະ. ແມ້ແຕ່ພວກຈຸລິນຊີ ພວກສະພາວະ ພວກພືດພັນທັນຍາຫານ ພວກອາກາດ ຫຼືວ່າອີ່ຫຍັງ ຄົນສັດຕ່າງໆ ເຂົາກໍເຮັດໜ້າທີ່ຂອງເຂົາ ແຕ່ເວັ້ນແສງແດດ ອາກາດ ເອີ້ນວ່າໂລກຊະ ອາກາດສະໂລກ ເທວະໂລກ ຫຼືວ່າມະນຸດສະໂລກຊີ້ນະ ທຳໜ້າທີ່ຂອງມັນ. ພວກດວງອາທິດ ພວກແສງແດດ ພວກລົມ ພວກອີ່ຫຍັງ ສະພາວະອາກາດຕ່າງໆ ກໍທຳໜ້າທີ່ຂອງມັນ. ດັ່ງເຮົາເຫັນຕາເວັນ ມັນກະໝູນຂອງມັນ ຮອດເວລາຂຶ້ນຕອນເຊົ້າ ມັນກະຂຶ້ນເຮັດໜ້າທີ່ຂອງມັນ. ຮອດເວລາຍາມແລງໆ ຈັ່ງຊີ້ ທີ່ເຮົາສົມມຸດກັນ ມັນກະຕົກຂອງມັນຊັ້ນນະ. ຄູບາອາຈານເພິ່ນເວົ້າໄວ້ເດ້ ຜູ້ເພິ່ນມີຂໍ້ວັດປະຕິບັດນີ້ນະ ເພິ່ນວ່າ ຄັນຊິໄປນອນເວັນ ຫຼືວ່າຊິຂີ້ຄ້ານຈັ່ງຊີ້ນະ ເຮົາບໍ່ເຮັດໜ້າທີ່ຂອງຕົນເອງຊີ້ນະ ໂອ້ຍ ບໍ່ອາຍໜ່ວຍຕາເວັນເດ້ບໍ ເພິ່ນວ່າໄດ໋. ຟັງຈັ່ງຊີ້ ເພິ່ນເວົ້າຈັ່ງຊີ້ນະ ມັນກໍພໍໄດ້ສະຕິຢູ່ ໄດ້ຄວາມຕື່ນໂຕຢູ່ຊັ້ນນະ. ສະເພາະເພິ່ນເຮັດມາຍົກມາແຍກ ເຮັດປອກໆແປກໆຢູ່ ເຮັດຈົນກວ່າມັນຄ່ຳພຸ້ນແຫຼະ. ຕາເວັນຂຶ້ນ ເພິ່ນກໍເຮັດເບິດມື້ ເພິ່ນເມື່ອຍອີ່ຫຼີ ເພິ່ນຈັ່ງພັກຜ່ອນ. ຕາເວັນຕົກດິນ ເພິ່ນຈັ່ງພັກຜ່ອນຊັ້ນນະ. ເອີ້ນວ່າເຮັດແຂ່ງເວລາ ແຂ່ງດວງຕາເວັນ. ຄັນເຮົາຊິງໍແງ ອ່ອນແອ ເປັນການເຫັນແກ່ໂຕອີກແບບໜຶ່ງຊັ້ນນະ. ຄືແຕ່ລະຄົນມັນກໍເຮັດໜ້າທີ່ຂອງມັນ ແຕ່ລະສິ່ງແຕ່ລະຢ່າງ ເຮົາກໍເຮັດໜ້າທີ່ຂອງເຮົາຊີ້ນະ ທຳໜ້າທີ່ຄວາມເປັນມະນຸດ ໜ້າທີ່ຄວາມເປັນພໍ່ເປັນແມ່ ໜ້າທີ່ຄວາມເປັນລູກ ໜ້າທີ່ຄວາມເປັນຜູ້ເຖົ້າຜູ້ແກ່ຊັ້ນນະ ໜ້າທີ່ຄວາມເປັນພະສົງສາມະເນນ ໜ້າທີ່ເປັນຜູ້ເວົ້າຜູ້ວ່າ ຜູ້ສັ່ງສອນ ເຮັດໜ້າທີ່ຂອງຕົນໃຫ້ມັນດີທີ່ສຸດຊັ້ນນະ. ກໍໄດ້ວ່າ ຄັນຊິບໍ່ເວົ້າກໍບໍ່ໄດ້ ເພາະເຮັດໜ້າທີ່ຊັ້ນນະ ຊິບໍ່ເທດກໍບໍ່ໄດ້ ເອີ້ນວ່າເຮັດໜ້າທີ່ບໍ່ລ່ອນຊັ້ນນະ. ສະນັ້ນກໍໄດ້ວ່າ ມື້ນີ້ກໍວັນທີ 10 ເດືອນ 6 ປີ 2025 ຫຼືວ່າ ຄ.ສ. ຄ.ສ. ພ.ສ. ປີ 2568 ບໍ ຄ.ສ. ພ.ສ. ຄ.ສ. ປີ 2025 ຊີ້ນະ ກໍໄດ້ ວັນເວລາມັນກໍໝູນໄປ ສະພາວະອີ່ຫຍັງຕ່າງໆ ກໍທຳງານຂອງມັນແຫຼະ ແມ້ແຕ່ຈຸລິນຊີໃນຮ່າງກາຍຂອງເຮົາຊີ້ນະ ພະຍາດມັນກໍທຳງານຂອງມັນ ພະຍາດອີ່ຫຍັງ ແມ່ທ້ອງອີ່ຫຍັງຕ່າງໆ ມັນກໍກິນ ມັນກໍເຮັດໜ້າທີ່ຂອງມັນແຫຼະ ໜ້າທີ່ກິນ ໜ້າທີ່ທຳລາຍອີ່ຫຍັງ ກະເພາະເຮົາຊີ້ນະ ອາຫານມັນ ເຮົາກິນເຂົ້າໄປ ມັນກໍທຳໜ້າທີ່ຂອງມັນ. ສະພາວະທາດ ດິນ ນ້ຳ ລົມ ໄຟ ໃນຮ່າງກາຍຂອງເຮົາ ມັນກໍທຳໜ້າທີ່ຂອງມັນຄືກັນ ມັນກໍເຜົາຜານເຮົາ ເຜົາຜານຮ່າງກາຍ ເຜົາຜານຮ່າງກາຍຂອງເຮົາ. ເວລາເຮົາເອົາດິນເຂົ້າໄປ ທາດໄຟມັນກໍເຜົາຜານ ທາດລົມມັນກໍທຳໜ້າທີ່ຂອງມັນ ມັນກໍໃຫ້ຄວາມ ໃຫ້ລົມຫາຍໃຈ ມັນກໍແລ່ນທົ່ວຮ່າງກາຍ. ເວລາເຮົາກະເພື່ອມ ເຮົາມີການເໜັງຕີງ ມັນກໍທຳງານຂອງມັນຊັ້ນ. ເວລາເຮົາຍ່າງແກວ່ງແຂນຫຍັງຕ່າງໆ ແມ່ນການທຳງານຂອງລົມເບິດຊີ້ນະ. ການທຳງານຂອງລົມ ການທຳງານຂອງດິນ ການທຳງານຂອງໄຟ ການທຳງານຂອງນ້ຳ ຈັ່ງຊີ້ນະ ມັນທຳງານຂອງມັນນະ ແຕ່ລະສິ່ງແຕ່ລະຢ່າງ. ແຕ່ຖ້າເຮົາບໍ່ພິຈາລະນາ ເຮົາບໍ່ເຫັນ ເຮົາບໍ່ນ້ອມ ໂອປະນະຍິໂກ ນ້ອມເຂົ້າມາເບິ່ງ ບໍ່ສຶກສາຕົນເອງ ກໍຊິບໍ່ເຫັນເດ້. ຄືເພິ່ນວ່າ ຄືເພິ່ນວ່າແດ່ ໃນເລື່ອງທີ່ວ່າມີພະອົງໜຶ່ງ ເພິ່ນ ອັນນັ້ນນະ ເພິ່ນຢາກ ເພິ່ນເຂົ້າສະມາບັດ ຫຼືວ່າໄດ້ອະພິນຍາຫຍັງຕ່າງໆ ເຫາະເຫີນເດີນອາກາດໄດ້ ເພິ່ນເຫາະໄປ ເຫາະໄປທ່ຽວທົ່ວໂລກ ທົ່ວຈັກກະວານ ວ່າໂລກນີ້ມັນຊິສ່ຳໃດ ມັນຊິມີອີ່ຫຍັງຫັ້ນນະ ແບບສົງໄສຢູ່ ຢາກສຶກສາໂລກນີ້ ເຫາະໄປ ວ່າມັນຊິມີອີ່ຫຍັງ ຢາກຮູ້ໂລກນະ. ກໍໄດ້ບິນໄປ ມັນກໍບໍ່ສຸດຈັກເທື່ອ ເພາະວ່າອີ່ຫຍັງ ເຮົາເບິ່ງສິ່ງພາຍນອກ ມັນບໍ່ສຸດບໍ່ສິ້ນຈັກເທື່ອນະ ສິ່ງພາຍນອກ. ແຕ່ຖ້າເຮົາມາເບິ່ງຕົວເອງຊີ້ ທຸກສິ່ງທຸກຢ່າງຢູ່ໃນໂຕເຮົາເບິດນະ. ເຮົາຢາກສຶກສາໂລກ ເຮົາກໍສຶກສາເຈົ້າຂອງເອງ, ສຶກສາຮູບກັບນາມ, ສຶກສາກາຍກັບໃຈ. ຄັນເຮົາຮູ້ຕົວເອງ ຮູ້ທັງໂລກ ຄືເພິ່ນວ່າ ຮູ້ເຮົາເອງ ຮູ້ຄົນທັງໂລກ. ແຕ່ຄົນທັງໂລກກໍບໍ່ຕ່າງຫຍັງກັບເຮົາຊີ້ນະ. ຜູ້ນັ້ນ ທະ ກ ທະ ຂ ກໍຄືກັນກັບເຮົາອີກ. ສະເພາະວ່າໃຫ້ພິຈາລະນາກຳມະຖານເປັນທີ່ຕັ້ງຂອງໃຈ, ໃຫ້ເປັນທີ່ຕັ້ງຂອງການທຳງານຂອງໃຈ. ພິຈາລະນາເລື້ອຍໆ ເກສາ ໂລມາ ນະຂາ ທັນຕາ ຕະໂຈ ໜັງ ຜົມ ຂົນ ເລັບ ແຂ້ວ ໜັງ ຊີ້ນະ. ເບິ່ງຕົວເອງຈັ່ງຊີ້ນະ, ເບິ່ງເລື້ອຍໆ, ສຶກສາຕົວເອງຈັ່ງຊີ້. ເມື່ອເຮົາເຫັນແຈ້ງ ເຫັນສະພາວະການທຳງານຂອງມັນ, ເຫັນສະພາວະເລືອດເນື້ອ ທຸກອະນຸຫຍັງຕ່າງໆ ມັນຄາວ ມັນເໝັນ ມັນມີກິ່ນ, ມັນໄຫຼອອກໄຫຼເຂົ້າຢູ່ທຸກອະນຸ ທຸກຮູຂຸມຂົນຢູ່. ຂອງປະຕິກູນ ຂອງໜ້າກຽດ ຂອງໜ້າເບື່ອໜ່າຍຈັ່ງຊີ້ ມັນທຳງານຂອງມັນແຫຼະ ເອີ້ນວ່າມັນກໍຖ່າຍເທຂອງມັນ ເຊັ່ນວ່າມັນອອກ ມັນເຂົ້າໄປມັນກໍອອກ ແຕ່ມັນອອກມາກໍເປັນສິ່ງທີ່ປະຕິກູນ ໜ້າເບື່ອໜ່າຍ ໜ້າສົກກະປົກ ໜ້າລັງກຽດນະ ສິ່ງທີ່ມັນເສດເຫຼືອຫັ້ນນະ ມັນເປັນຈັ່ງຊີ້ ແບບມັນເຜົາຜານຂອງມັນ ມັນທຳງານຂອງມັນນະ. ສະນັ້ນເພິ່ນກໍໄດ້ໃຫ້ພິຈາລະນາ ໃຫ້ເບິ່ງຕົນເອງ ເຮົາເບິ່ງຕົນເອງແຈ່ມແຈ້ງແລ້ວ ມັນກໍໜ້າເບື່ອໜ່າຍເດ້ ໜ້າເບື່ອໜ່າຍມັນນີ້ ເຊັ່ນວ່າຄວາມໂລບໂກດຫຼົງຈັ່ງຊີ້ນະ ເອີ້ນວ່າກິເລດ ຮາກເຫງົ້າຂອງກິເລດຈັ່ງຊີ້ນະ ກົກເຄົ້າຂອງກິເລດຊີ້ ສາມໂຕຊີ້ ຄວາມໂລບໂກດຫຼົງຊີ້ນະ ຫຼືວ່າລາຄະ ໂທສະ ໂມຫະຊີ້ ສິ່ງທີ່ມັນມີພາຍໃນໃຈເຮົາເປັນອາຄັນຕຸກະ ເປັນແຂກທີ່ມາເຢືອນ ມາຈອນມາ ເປັນສິ່ງທີ່ເຂົ້າມາເຮັດໃຫ້ໃຈເຮົາເສົ້າໝອງ ສິ່ງທີ່ເຂົ້າມາເຮັດໃຫ້ເຮົາ ເອີ້ນວ່າໃຫ້ເຮົາທຸກ ໃຫ້ເຮົາລຳບາກ ໃຫ້ເຮົາວຽນວ່າຍຕາຍເກີດຈັ່ງຊີ້ນະ ສາມເຫງົ້າຈັ່ງຊີ້ນະ ໂລບໂກດຫຼົງຈັ່ງຊີ້ ມັນເຂົ້າມາ ຄັນເຮົາພິຈາລະນາຈັ່ງຊີ້ ເຮົາກໍຊິເບື່ອໜ່າຍ ເບື່ອໜ່າຍວ່າ ເຮົາຫຼົງກໍຍ້ອນເຮົາຫຼົງຜົມຈັ່ງຊີ້ ເຮົາຫຼົງກໍຍ້ອນເຮົາຫຼົງຜົມ ຂົນ ແຂ້ວ ໜັງຈັ່ງຊີ້ ໂດຍການຜັດສະ ໂດຍການເຫັນຮູບ ໂດຍການກະທົບຈັ່ງຊີ້ນະ ເຮົາຫຼົງຍ້ອນເຮົາຂາດສະຕິ ຂາດປັນຍາ ເຮົາຫຼົງຍ້ອນເຮົາບໍ່ມີວິຊາ ຄືຄວາມຮູ້ ເຮົາຫຼົງຍ້ອນເຮົາບໍ່ໄດ້ຝຶກຜູ້ຮູ້ຊັ້ນນະ ຍ້ອນຕົວອະວິຊາ ຄືຄວາມບໍ່ຮູ້ມັນຄອບງຳຈັ່ງຊີ້ນະ ເຮົາຫຼົງເລີຍນະ. ບັດນີ້ເຮົາມາເບິ່ງເຈົ້າຂອງເອງ ສຶກສາເຈົ້າຂອງເອງ ມັນເຫັນຄົນອື່ນຫັ້ນນະ ເຫັນຄົນອື່ນມັນກໍຊິເສີຍໆ ມັນກໍຊິຊື່ໆນະ ມັນກໍຊິສັກແຕ່ວ່າ ສັກແຕ່ວ່າຊັ້ນໃດ ມັນເຫັນຄົນອື່ນຫັ້ນນະ ເພາະວ່າເຮົາທຳຕົນເອງໃຫ້ມັນແຈ່ມແຈ້ງແລ້ວ ເອີ້ນວ່າທຳນິບພານໃຫ້ມັນແຈ້ງຊັ້ນນະ ທຳເຄື່ອງເຫຼົ່ານີ້ໃຫ້ມັນແຈ້ງ ກໍຄືທຳໂຕເຮົາເອງນີ້ແຫຼະ ເພາະວ່ານິບພານກໍຢູ່ໃສ ຄັນບໍ່ຢູ່ໂຕເຮົາເອງຊີ້ນະ ເອີ້ນວ່າມັນເປັນປັນຈະຕັງຂອງເຮົາເອງ ຄືຄວາມຮູ້ຂອງເຮົາເອງ ສະຕິປັນຍາເຮົາເອງ ຄວາມສະຫງົບສຸກຂອງເຮົາເອງ ໃຈເຮົານິ່ງ ໃຈເບີກບານ ຜູ້ຮູ້ຜູ້ຕື່ນຜູ້ເບີກບານກໍຢູ່ໃນໃຈຂອງເຮົາເອງ ສະມະຖະ ວິປັດສະນາກໍຢູ່ໃນໂຕຂອງເຮົາເອງຈັ່ງຊີ້ນະ ເຮົາເອີ້ນວ່າເຮົາທຳນິບພານໃຫ້ມັນແຈ້ງແລ້ວ ເຮົາຮູ້ຕົນແລ້ວ ຮູ້ລະອຽດແລ້ວ ໂອ້ຍ ມັນກະເບິ່ງຄົນອື່ນ ມັນກະເໝືອນໆກັນຫັ້ນນະ ເບື່ອຕົວເອງ ຄົນອື່ນມັນກໍຊິເບື່ອ ມັນກໍຊິສັກແຕ່ວ່າເຫັນຊັ້ນນະ ຍິນສຽງຄົນອື່ນ ມັນກໍຊິສັກແຕ່ວ່າສຽງຄົນ ສັກແຕ່ວ່າສຽງ ສຽງ ກິ່ນ ລົດ ໂຜດຖຳພະ ສັກແຕ່ວ່າລົດ ສັກແຕ່ວ່າກາຍສຳຜັດ ສັກແຕ່ວ່າ ມັນກໍຊິສັກແຕ່ວ່າເບິດຫັ້ນນະ ຢູ່ຊື່ໆ ຄືຄວາມໝາຍວ່າຢູ່ຊື່ໆ ມັນບໍ່ປຸງບໍ່ແຕ່ງຊັ້ນນະ ນະ ມັນບໍ່ຍຶດບໍ່ຕິດ ມັນບໍ່ເກີດອາລົມນະ ມັນຈະແຕກຕ່າງກັບຄົນທີ່ບໍ່ພາວະນາຊັ້ນນະ ຄັນຄົນບໍ່ພາວະນາ ເອີ້ນວ່າມັນຖືກຜັດສະແລ້ວ ມັນກະເຕັມໂລດນະ ມັນຮັບເຕັມໆໂລດຊັ້ນນະ ເອີ້ນວ່າຮັບຫຍັງລະ ຮັບອາຄັນຕຸກະ ສິ່ງທີ່ມັນຈອນມາຊີ້ນະ ມັນກໍຮັບເຕັມໆໂລດ 100 ເປີເຊັນເລີຍ ຮັບເຕັມໆ ກໍຫຍັງ ກໍທຸກເຕັມໆໂລດ ເມື່ອຮັບທຸກເຕັມໆ ມັນກໍເກີດອາລົມເຕັມໆເລີຍ ເພາະວ່າອາລົມນີ້ລະ ມັນຜັກດັນໃຫ້ເຮົາປຸງ ໃຫ້ເຮົາແຕ່ງນະ ໃຫ້ເຮົາຄິດ ໃຫ້ເຮົາຟຸ້ງຊ່ານ ໃຫ້ເຮົາຍຶດ ໃຫ້ເຮົາຕິດນະ ໂຕອາລົມນີ້ເອີ້ນວ່າເປັນໂຕພົບຊີ້ນະ ນະ ບາງຄົນກໍຖະໜັດທາງຝ່າຍມາ ອາລົມລາຄະ ໂທສະ ໂມຫະ ຫຍັງຕ່າງໆ ຫຼືວ່າອາລົມທີ່ເອີ້ນວ່າກິເລດ 16 ຢ່າງຫັ້ນນະ ເພັ່ງເລັງຢາກໄດ້ຂອງຄົນອື່ນ ຢາກໄດ້ ມັນກໍມີຫຼາຍຢາກໄດ້ ຢາກໄດ້ທາງດ້ານລາຄະ ສ່ວນຫຼາຍມັນຈະມາ ບາງທີກໍຢາກໄດ້ມາຄອບຄອງຊັ້ນນະ ຮູບກໍດີ ຄັນຮູບນີ້ມັນກໍຢາກໄດ້ມາເສີມກາມລາຄະ ມາສຳຜັດມານີ້ ແຕະຕ້ອງມານີ້ ອັນນີ້ແຫຼະ ນີ້ ຄັນສິ່ງຂອງມັນກໍຢາກໄດ້ມາຍຶດ ຢາກໄດ້ມາຄອບຄອງຈັ່ງຊີ້ນະ ລ້ວນແຕ່ເພັ່ງເລັງຢາກໄດ້ຂອງຄົນອື່ນນະ ອັນນີ້ເປັນຄວາມໂລບ ເປັນຮາກເຫງົ້າຂອງອຸປະກິເລດ 16 ຢ່າງ. ຍ້ອນຫຍັງ? ຍ້ອນອາລົມມັນຜັກດັນ ຍ້ອນອາລົມມັນຜັກດັນໃຫ້ເຮົາຄິດວ່າຊັ້ນນະ. ຄວາມຄິດນີ້ເພິ່ນວ່າ ຄັນເຮົາສະຕິບໍ່ດີ ມັນຄິດຂຶ້ນມາຄັ້ງໜຶ່ງຊັ້ນນະ ຄັ້ງໜຶ່ງຖ້າເຮົາຮູ້ວ່າ ການຄິດ ຄິດໄປດ້ານໃດນໍ ຄິດໄປດ້ານບວກບໍ່ ຫຼືວ່າຄິດໄປດ້ານລົບຈັ່ງຊີ້ນະ. ຖ້າເຮົາຮູ້ວ່າເຮົາຄິດໄປດ້ານລົບ ທາງດ້ານລົບກໍຄືທາງດ້ານມັນເພັ່ງເລັງຢາກໄດ້ຂອງຄົນອື່ນ ຄິດໂກດ ຄິດອາຄາດ ຄິດພະຍາບາດ ຄິດຈັ່ງຊັ້ນ ຄິດຈັ່ງຊີ້ ຄິດບຽດບຽນ ຄິດແນວນັ້ນແນວນີ້ ຄິດປະທຸດສະຫຼາຍ ຄິດຈັ່ງຊັ້ນຈັ່ງຊີ້. ຄັນເຮົາຄິດ ຮູ້ວ່າເຮົາຄິດຈັ່ງຊີ້ ເຮົາກໍພິກຄວາມຄິດຂອງເຮົານະ. ຄັນມັນຄິດເທື່ອໜຶ່ງຫັ້ນນະ ເຮົາກໍກັບມາຫຍັງນະ ກັບມາຖານປັດຈຸບັນ ຄືໂຕສະຕິດຶງມັນມາ ໂຕສະຕິ ເອີ້ນວ່າເປັນເຫຍື່ອ ເປັນສິ່ງທີ່ດຶງມັນກັບຄືນມາ ດຶງມັນກັບຄືນມາຖານຂອງຜົມ ຂົນ ແຂ້ວ ໜັງຊັ້ນນະ ຖານຂອງທີ່ຕັ້ງຂອງໃຈ ຄືຮ່າງກາຍຂອງເຮົາ ຫຼືວ່າຖານຂອງລົມຫາຍໃຈກໍດີ ຖານຂອງພຸດໂທກໍດີຊີ້ນະ ເຮົາດຶງມັນມາຊັ້ນນະ ເຮົາດຶງມັນມາໄດ້ເທື່ອໜຶ່ງ ມັນກະ ຄວາມຄິດມັນກະຢຸດໄປ ມັນກະປ່ຽນຖານ ມັນປ່ຽນຖານຈາກຈຸດຄວາມຄິດ ມັນກະມາຢູ່ກັບກາຍຊັ້ນນະ. ແຕ່ວ່າຄວາມຄິດມັນກະບໍ່ໄດ້ຢຸດໃດ ມັນກະທຳງານຂອງມັນຊັ້ນແຫຼະ ມັນກະຢຸດ ຄືມັນຢຸດຈາກພາຍໜຶ່ງ ແລ້ວກະມາອີກພາຍໜຶ່ງຊັ້ນນະ. ເຮົາກໍມາຄິດກັບຕົວເອງ ຄິດກັບພຸດໂທ ຄິດກັບລົມຫາຍໃຈ ຄິດກັບຜົມ ຂົນ ເລັບ ແຂ້ວ ໜັງ ຈັ່ງຊີ້ນະ ມາຄິດກັບຕົວນີ້ແທນ ຈັ່ງຊີ້ນະ. ເພາະວ່າຄິດ ເປັນຫຍັງຈຶ່ງຄິດທາງດ້ານຕົວນີ້? ທາງດ້ານຕົວນີ້ມັນເປັນສະພາວະ ມັນບໍ່ປຸງບໍ່ແຕ່ງ ມັນເປັນທາງດ້ານ ເອີ້ນວ່າ ມັນເປັນສະພາບທາງດ້ານ ຄັນເວົ້າວ່າມັນເປັນຢູ່ຊື່ໆຫັ້ນນະ ມັນບໍ່ເປັນທາງດ້ານອະກຸສົນ ມັນບໍ່ເປັນທາງດ້ານຄວາມຊົ່ວນະ. ແຕ່ຖ້າກົງກັນຂ້າມ ເຮົາຄິດ ເຮົາບໍ່ຮູ້ຄວາມຄິດ ເຮົາຄິດ ມັນເປັນຄວາມຊົ່ວ ເຮົາບໍ່ຈັກເບກມັນ ເຮົາບໍ່ຈັກຢັບຢັ້ງມັນຈັ່ງຊີ້ນະ. ມັນກໍໄປແຫຼະ ເປັນຄິດເທື່ອທີໜຶ່ງ ເທື່ອທີສອງ ເມື່ອຄິດເທື່ອທີສອງແລ້ວ ກໍເທື່ອທີສາມແລ້ວ ກໍເອີ້ນວ່າເຮົາເບກມັນບໍ່ໄດ້ແລ້ວ. ຄິດເທື່ອໜຶ່ງ ເທື່ອສອງ ເທື່ອສາມນີ້ແຫຼະ ຄົນເຮົາມັນຈັ່ງເປັນໄປຕາມຄວາມຄິດ. ເປັນໄປຕາມຄວາມຄິດຈັ່ງໃດ? ຄືເຄີຍເວົ້າຕະຫຼອດນະ ຄົນເຮົາມັນໄດ້ຜົວໄດ້ເມຍກໍຍ້ອນຄວາມຄິດນີ້ແຫຼະ ໄດ້ສິ່ງໄດ້ຂອງມາກໍຍ້ອນຄວາມຄິດນີ້ແຫຼະ ໄດ້ສິ່ງຕ່າງໆມາກໍຍ້ອນຄວາມຄິດນີ້ແຫຼະ. ຄວາມຄິດນີ້ມັນກະວົນກະວາຍຢູ່ວ່າຊັ້ນນະ ເຮົາຢັບຢັ້ງມັນບໍ່ໄດ້ ກໍເໝືອນລົດມັນບໍ່ມີເບກນະ ມັນກໍຄິດໄປເລີຍ ປຸງແຕ່ງໄປເລີຍ ຟຸງຊ່ານໄປເລີຍ ຈົນບາງຄົນກໍຈົນໜ້າເຫຼືອງໜ້າແຫຼ້ ຫຼືວ່າຈົນຈ່ອຍ ຈົນຜອມ ຈົນໂຊຍ້ອນຄວາມຄິດນະ. ເພາະວ່າເມື່ອຄິດຄັ້ງສອງຄັ້ງສາມແລ້ວ ມັນກໍເກີດອາລົມນະ ເກີດອາລົມຂຶ້ນມາແລ້ວ ມັນກໍໝູນຂອງມັນອີກ ອາລົມມັນກໍພາໃຫ້ເຮົາຄິດອີກ ຄິດເດີມໆ ຊ້ຳໆຊາກໆຢູ່ຫັ້ນແຫຼະ ເປັນອາລົມອີກ ອາລົມເສົ້າ ຄິດເລື່ອງເສົ້າ ອາລົມກໍຜັກດັນໃຫ້ເຮົາຄິດອີກນະ. ໂອ້ຍ ສຸດທ້າຍນີ້ເອີ້ນວ່າເປັນພົບເປັນຊາດ ເປັນສິ່ງທີ່ເຮົາວຽນວ່າຍຕາຍເກີດນີ້ແຫຼະເດີ ອາລົມດັ່ງກ່າວນັ້ນນະ. ຈັ່ງວ່າເຮົາຝຶກສະຕິມານີ້ ເຮົາເຫັນຄວາມຄິດ ເຫັນມັນເທື່ອໜຶ່ງແລ້ວ ພາວຢຸດມັນໂລດນະ. ມັນຊິອັນນັ້ນ ມັນຊິເຫັນຂອງມັນເອງດອກ ມັນຜັກດັນໃຫ້ເຮົາຄິດເອງດອກ ອາລົມມັນນະ. ສັງເກດເບິ່ງ ເບິ່ງດີໆ ພິຈາລະນາເບິ່ງ ຖ້າເຮົາມີຖານຂອງໃຈຕັ້ງໝັ້ນແທ້ນະ ເຮົາຊິເຫັນນະ. ເພິ່ນວ່າຄິດຄັ້ງໜຶ່ງນີ້ ຄັ້ງສອງ ຄັ້ງສາມ ມັນກະໄດ້ຜົວໄດ້ເມຍ ຄິດໄດ້ລູກໄດ້ເຕົ້າຂຶ້ນມາ ໄດ້ສິ່ງຂອງ ໄດ້ເຮືອນໄດ້ຊານ ໄດ້ຫຍັງຕ່າງໆຂຶ້ນມາ ກໍຍ້ອນຄວາມຄິດນີ້ແຫຼະ. ແຕ່ຖ້າເຮົາຢຸດມັນ ມັນກໍບໍ່ໄດ້ດັ່ງກ່າວນັ້ນນະ. ມັນກໍບໍ່ໄດ້ໄປຫັ້ນ ບໍ່ໄດ້ໄປນີ້ ມັນກໍບໍ່ໄດ້ເຮັດຈັ່ງຊັ້ນ ມັນກໍບໍ່ໄດ້ເຮັດຈັ່ງຊີ້. ຄວາມຄິດມັນກໍເປັນສະພາວະຄວາມປຸງແຕ່ງຊື່ໆ ເປັນຈິດ ອາການຂອງໃຈ ຂອງໃຈທີ່ມັນກະເພື່ອມຂຶ້ນມາ ມັນເປັນເຈຕະສິກ ການກະເພື່ອມຂອງໃຈຊື່ໆຊັ້ນນະ. ມັນກໍເປັນສະພາວະຂອງມັນຈັ່ງຊັ້ນນະ. ແຕ່ຖ້າເຮົາສະຕິບໍ່ດີ ປັນຍາບໍ່ດີ ເຮົາບໍ່ເຫັນມັນກໍ ຄວາມຄິດສັງຂານນີ້ແຫຼະ ມັນເປັນວິນຍານ ເມື່ອເປັນວິນຍານ ມັນກະເປັນອາຍະຕະນະ ອາຍະຕະນະເປັນຮູບເປັນນາມ ເປັນອຸປາທານ ເປັນຄວາມຍຶດ ເປັນຊະລາມໍລະນະ ຫຍັງ ມັນກໍຊິຕາມໄປຈັ່ງຊັ້ນແຫຼະ ເພາະວ່າມັນມີເຫດຂອງມັນຈັ່ງຊັ້ນ. ເມື່ອມີເຫດແລ້ວກໍມີປັດໄຈຂອງມັນຈັ່ງຊັ້ນ. ເມື່ອມີປັດໄຈມັນກໍຈະມີຜົນຕາມມາ ມີເຫດມີຜົນຂອງມັນຊັ້ນ. ເຮົາຢຸດຕອນແລກໆນີ້ນະ ເທື່ອໜຶ່ງ ເທື່ອທີສອງນີ້ ເຮົາຢຸດມັນໄດ້ ມັນກໍເບກມັນ ເບກມັນໄດ້ ມັນກໍກັບມາຖານ ມັນກໍບໍ່ມີຫຍັງເກີດຂຶ້ນຊັ້ນນະ ມັນກໍຢູ່ຊື່ໆ ບໍ່ມີອະດີດ ອະນາຄົດ ບໍ່ມີປັດຈຸບັນຊັ້ນນະ. ມັນກໍຢູ່ຊື່ໆຢູ່ ເປັນສະພາວະ ອັນນັ້ນເອີ້ນວ່າ ເຕສັງ ວຸປະສະໂມ ສຸໂຂ ເພິ່ນວ່າ ເພິ່ນກໍເວົ້າເລື້ອຍໆ ເພິ່ນວ່າ ການເຂົ້າໄປລະງັບສັງຂານເປັນສຸກຢ່າງຍິ່ງນັ້ນນະ ນະ. ສຸກຫຍັງ? ສຸກເຮົາບໍ່ໄດ້ຍຶດອາລົມນະ ອາລົມດັ່ງກ່າວທີ່ມັນກັບຜັກດັນໃຫ້ເຮົາຄິດນະ. ອັນນີ້ເວົ້າເລື່ອງຈິດເລື່ອງໃຈເຮົາສຳຄັນເດ້. ແມ້ແຕ່ໃນທຳມະບົດ ໃນເລື່ອງຫຍັງຕ່າງໆ ເພິ່ນກໍຂຽນໄວ້ ເພິ່ນກໍເວົ້າໄວ້ໃນແຕ່ລະອົງໃຫ້ເປັນອຸທາຫອນ. ເໝືອນເລື່ອງທີ່ວ່າເລື່ອງເສດຖີ ເສດຖີຜູ້ໜຶ່ງກໍ ແຕ່ກ່ອນມີພະຫຼາຍເດ້ ໃນຊ່ວງພຸດທະການນະ ພະເພິ່ນຫຼາຍ ໃນສຳນັກນັ້ນສຳນັກນີ້ ເພິ່ນອອກບວດຫັ້ນນະ ເພິ່ນກໍມີການສະແດງທຳຈັ່ງຊີ້ແຫຼະ ສະແດງທຳ ເມື່ອເສດຖີສົນໃຈໃນຄຳສອນ ເພິ່ນກໍສະແດງໃຫ້ ສະແດງເລື່ອງທານກ່ອນຈັ່ງຊີ້ນະ ທານບຸບພິກະຖາຊີ້ນະ ທານ ການທານມັນເປັນແບບໃດ ແລ້ວກະການໃຫ້ທານມັນເປັນແບບໃດ ແລ້ວກະອານິສົງການທານມັນເປັນແບບໃດ ເພິ່ນກະສະແດງຈັ່ງຊີ້. ເມື່ອເສດຖີຟັງແລ້ວກະເຂົ້າໃຈ ໂອ້ ການທານມັນໄດ້ສ່ຳນີ້ສ່ຳນີ້ ບັດນີ້ບຸນທີ່ຫຼາຍກວ່າທານເດ້ ມັນມີອີ່ຫຍັງນີ້? ຕົວຢ່າງເພິ່ນກໍຢາກຮູ້ເດ້ ອານິສົງໃນການໃຫ້ທານ ເພິ່ນກໍຢາກຮູ້. ເມື່ອເພິ່ນວ່າ ບຸນຈາກການໃຫ້ທານມັນໄດ້ສ່ຳນີ້ ບຸນຈາກການຮັກສາສິນມັນກໍຫຼາຍກວ່ານັ້ນ. ບັດນີ້ບຸນຈາກການພາວະນາ ຫຼືວ່າເນກຂຳມະຊີ້ ມັນແຮ່ງຫຼາຍກວ່າ ຫຼາຍກວ່າຊະ. ເພິ່ນກໍໄດ້ເອົາ ໃຫ້ທານແລ້ວ ເພິ່ນກໍຍັງບໍ່ພໍ ເພິ່ນກໍອອກບວດນຳອີກຊັ້ນນະ. ເມື່ອເພິ່ນອອກບວດ ເພິ່ນກໍສຶກສາທຳວິໄນຫຍັງຕ່າງໆ ບາງຄົນກໍປະຕິບັດໄດ້ ບາງຄົນກໍປະຕິບັດບໍ່ໄດ້ຊັ້ນນະ. ຄືພະພຸດທະເຈົ້າອອກວິໄນ ອອກຂໍ້ປະຕິບັດຈັ່ງຊີ້ນະ ພະ ເມື່ອບວດເປັນພະແລ້ວກໍຕ້ອງປະຕິບັດຕາມສິນ 227 ຈັ່ງຊີ້ນະ. ບາງອົງເພິ່ນ ຄືພະອົງນີ້ເພິ່ນກໍປະຕິບັດບໍ່ໄດ້ ມັນຫຼາຍຫຼາຍ ຊິຢຽດຂາກໍຍັງຍາກ ຊິກະຕິງແຂນກໍຍັງຍາກ ຊິຍໍຄໍກໍຍັງຍາກຊັ້ນນະ ເພາະມັນຫຼາຍຫັ້ນນະ. ເມື່ອມັນຫຼາຍຈັ່ງຊັ້ນ ເພິ່ນກໍວຸ່ນວາຍແລ້ວ ບັດນີ້ເພິ່ນເອີ້ນວ່າຖານສະຕິຂອງເຮົາບໍ່ດີນະ. ແຕ່ລາວປາດຖະໜາ ລາວຢາກພົ້ນທຸກ ຄືຢາກໄດ້ອານິສົງໃຫ້ມັນຫຼາຍກວ່າທານ ແລ້ວກໍຫຼາຍກວ່າສິນຈັ່ງຊີ້ນະ. ເພາະວ່າອານິສົງການທຳວິປັດສະນາ ວິປັດສະນາຊີ້ ມັນຊິພົ້ນທຸກເດ້. ເພິ່ນເຂົ້າໃຈ ເພິ່ນກໍປະຕິບັດເອົາລະດັບຈັ່ງຊີ້ນະ ລະດັບພາວະນາ. ເມື່ອເພິ່ນບວດເຂົ້າໄປປັບ ເພິ່ນກໍປະຕິບັດຕາມ ແຕ່ສະຕິຂອງເພິ່ນບໍ່ດີ ການປະຕິບັດຂອງເພິ່ນກໍບໍ່ດີ ເພາະວ່າ ເອີ້ນວ່າເຮົາທຸກຄົນມັນກໍມີຂອງມັນຫັ້ນແຫຼະ. ມີຫຍັງລະ? ມີບາລະມີເກົ່າ ແລະກະບາລະມີໃໝ່ ເຮົາສ້າງເອົາ. ຕ່າງຄົນ ບາງຄົນກໍທຳເຫດບໍ່ຫຼາຍ ມັນກໍສະຕິກໍບໍ່ດີ ເພາະວ່າ ການທຳການສົມຄວນຂອງເຮົາມັນບໍ່ພຽງພໍນະ. ກໍໄດ້ ລາວກໍຫຼົງຄວາມຄິດຈັ່ງຊີ້ແຫຼະ. ຄິດຫຍັງ ຄິດນ້ອຍ ຄິດໃຫຍ່ ໂອ້ ຄິດວຸ່ນວາຍ ຄິດຢ້ານຜິດສິນແດ່ ຄິດຮອດຄອບຄົວແດ່ ຄິດສາລະພັດ ຈົນຈ່ອຍຈົນຜອມເດ້ ພະອົງນັ້ນນະ ຈົນໜ້າຕາເຫຼືອງ ໜ້າຕາຊີດ. ສຸດທ້າຍກໍ ໂອ້ຍ ໄປຂອບອຸປັດຊາ ໄປຂອບເຈົ້າສຳນັກ ອຸປັດຊາວ່າ ໂອ້ຍ ຂ້ອຍຢາກສິກແຮງແລ້ວ ວ່າຊີ້ ຂ້ອຍບໍ່ໄຫວແລ້ວ ປະຕິບັດບໍ່ໄດ້ແລ້ວ ເພາະວ່າຊິຢຽດຂາກໍຍັງຍາກ ຊິຍໍຄໍກໍບໍ່ໄດ້ ອີ່ຫຍັງກໍຜິດເບິດ ຊັ້ນນະ. ກໍໄດ້ຄິດວຸ່ນວາຍສັບສົນ ກໍໄດ້ນອນບໍ່ໄດ້ ກິນບໍ່ຫຼັບ ກໍໄດ້ຈ່ອຍຜອມຢູ່ ໜ້າເຫຼືອງ ໜ້າລາຢູ່ ຊັ້ນນະ. ບັດນີ້ກໍໄດ້ ເຈົ້າອາວາດກໍ ເຈົ້າອຸປັດຊາຜູ້ບວດໃຫ້ກໍພາໄປກາບພະພຸດທະເຈົ້າ ກາບພະພຸດທະເຈົ້າ ພະພຸດທະເຈົ້າກໍສະແດງທຳໃຫ້ຟັງ ເລົ່າເຫດການວ່າເປັນຈັ່ງຊັ້ນ ຈັ່ງຊັ້ນ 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 ໃຫ້ຟັງ. ພະພຸດທະເຈົ້າກໍສະແດງທຳໃຫ້ຟັງ. ພະພຸດທະເຈົ້າວ່າຈັ່ງໃດວ່າຊັ້ນ ພະພຸດທະເຈົ້າວ່າໃຫ້ລະວັງຄວາມຄິດນະ ນີ້ ຕົວດຽວນີ້ ຄືລະວັງຈິດເຮົາຊີ້ນະ ຈິດເຮົາ ຈິດທີ່ມັນຄວາມຄິດຊີ້ ລອງເບິ່ງ ລອງເອົາໄປປະຕິບັດເບິ່ງວ່າຊັ້ນ. ລະວັງຄວາມຄິດຂອງເຮົານີ້ ຄວາມຄິດຂອງເຮົານີ້ແຫຼະ ເມື່ອຄວາມຄິດອອກມານີ້ ມັນຊິເປັນ ເອີ້ນວ່າ ເທື່ອໜຶ່ງ ເທື່ອສອງ ເທື່ອສາມນີ້ ຄືວ່າເບື້ອງຕົ້ນ ເມື່ອສາມເທື່ອແລ້ວ ມັນຊິເປັນຄວາມເຊື່ອຂອງເຮົາ. ຄວາມເຊື່ອຫຍັງ ມັນກໍຊິລົງມືກະທຳຫັ້ນນະ. ເມື່ອມີຄວາມເຊື່ອເກີດຂຶ້ນແລ້ວ ພໍເຮົາຄິດເທື່ອທີສາມ ຄວາມເຊື່ອມັນຊິເກີດຂຶ້ນປັບໂລດ. ເອົາ ປະຕິບັດຕາມເລີຍ. ມັນກໍລົງມື ລົງມືກໍຄື ເມື່ອເຮົາລົງມືປັບ ເທື່ອໜຶ່ງ ສອງເທື່ອ ສາມເທື່ອ ມັນກໍຊິເປັນເຈັດເທື່ອຂຶ້ນໄປ ມັນກໍເປັນຄວາມຊິນເຄີຍບັດນີ້ ນັ້ນ ຄວາມຊິນເຄີຍຂອງເຮົາຊີ້ນະ. ເມື່ອຄວາມຊິນເຄີຍເກີດຂຶ້ນແລ້ວ ເຮົາເຮັດໄປເຮັດໄປ ມັນຊິກາຍເປັນນິໄສ ຫຼືວ່າອຸປະນິໄສຕ່າງໆ ສັນດານແລ້ວບັດນີ້ນະ ມັນກໍຊິຕາມ ເອີ້ນວ່າເຫດ ແລະ ປັດໄຈຂອງມັນຊັ້ນ. ນີ້ ພະພຸດທະເຈົ້າກໍໄດ້ວ່າ ໃຫ້ເຈົ້າ ຄັນເຈົ້າປະຕິບັດສິນບໍ່ໄດ້ ຮັກສາສິນບໍ່ໄດ້ ປະພຶດໃນທຳວິໄນບໍ່ໄດ້ ໃຫ້ຮັກສາໃຈຊະ. ລະວັງຈິດລະວັງໃຈຕົວດຽວ ເອົາຕົວດຽວນີ້ ບໍ່ເອົາຫຼາຍ ເອົາຕົວດຽວ. ເບິ່ງຈິດ ເບິ່ງຄວາມຄິດເກີດຂຶ້ນກໍຮູ້ ມັນຄິດອີ່ຫຍັງກໍຮູ້ ຄິດອີ່ຫຍັງກໍຮູ້ ແຕ່ວ່າໃຫ້ລະວັງບໍ່ໃຫ້ມັນຄິດທາງດ້ານອະກຸສົນນະ. ມັນທາງດ້ານຄວາມເປັນກຸສົນກໍຊ່າງມັນ ໃຫ້ມັນຄິດໄປ ແຕ່ວ່າກໍຕ້ອງເບຣກມັນຊັ້ນນະ. ເບຣກມັນໃຫ້ມັນໄດ້ຊັ້ນນະ. ຄືເຮົາຄິດ ຄວາມຄິດນີ້ມັນມີຢູ່ແລ້ວ ຄືເຮົາຢູ່ທາງໂລກນີ້ ເຮົາບໍ່ຄິດມັນກໍບໍ່ໄດ້ ກໍຕ້ອງຄິດ ແຕ່ວ່າກໍຕ້ອງຄິດໃຫ້ເປັນທາງດ້ານກຸສົນຊັ້ນນະ ທາງດ້ານບວກ ທາງດ້ານຝ່າຍດີ. ຄິດນີ້ຄືການທຳມາຫາກິນ ຄ້າຂາຍ ອີ່ຫຍັງຕ່າງໆ ກໍຕ້ອງໃຊ້ຄວາມຄິດນີ້ແຫຼະ. ແຕ່ວ່າເຮົາຕ້ອງຄຸມເຈົ້າຂອງ ຄືຄຸມອັນຫຍັງກໍມີຖານໃຈນຳ ຖານໃຈເບິ່ງວ່າ ກັບຢ່າຖິ້ມຕົວເອງ ຢ່າຖິ້ມລົມຫາຍໃຈ. ເຮົາຊິເຫັນວ່າເຮົາຄິດອີ່ຫຍັງ ເຮົາກໍຮູ້ວ່າເຮົາຄິດ ວ່າຊັ້ນນະ. ຄິດຫຍັງກໍໃຫ້ຮູ້ວ່າເຮົາຄິດ ເປັນຫຍັງກໍໃຫ້ຮູ້ວ່າເຮົາເປັນ ວ່າຊັ້ນນະ. ເອີ້ນວ່າ ເຕສັງ ວູປະສະໂມ ສຸໂຂ ເພິ່ນວ່າ ການເຂົ້າໄປລະງັບສັງຂານ ຄືຄວາມຄິດຈັ່ງຊີ້ ເປັນສຸກຢ່າງຍິ່ງ. ພະພຸດທະເຈົ້າກໍເວົ້າເດ້ ການເຂົ້າໄປລະງັບສັງຂານເປັນຄວາມສຸກຢ່າງຍິ່ງຈັ່ງຊີ້ນະ. ເຮົາເຂົ້າໄປລະງັບມັນ ລະງັບກໍຄືປ່ຽນຖານຂອງມັນ ຈາກການທີ່ມັນຄິດທາງດ້ານລົບ ມັນຄິດໄປແລ້ວກໍ ເຮົາກໍອັນນັ້ນ ເຮົາກໍກຳມະຖານລົມຫາຍໃຈ ຢູ່ກັບເຄື່ອງຢູ່ຂອງເຮົາ ເອີ້ນວ່າຢູ່ກັບວິຫາລະທຳຂອງເຮົາ. ສະນັ້ນເຮົາຊ້ອມເດ້ ຊ້ອມໃຫ້ມີເຄື່ອງຢູ່ ເອີ້ນວ່າໃຫ້ມັນຕັ້ງໝັ້ນຊັ້ນນະ. ເມື່ອຕັ້ງໝັ້ນມັນສະຫງົບນິ່ງ ສະຫງົບນິ່ງແລ້ວ ເຮົາກໍຊິເຫັນການກະເພື່ອມຂອງຄວາມຄິດ ຊິເຫັນການກະເພື່ອມຂອງຄວາມໂລບ ຄວາມໂກດ ຄວາມຫຼົງ ຫຼືວ່າອະນຸໄສເກົ່າ ສັນດານເກົ່າມັນຂຶ້ນມາ ມັນຈະພຸ່ງຂຶ້ນ ພຸ່ງຂຶ້ນ ພຸ່ງຂຶ້ນນີ້. ເມື່ອເຮົາເຫັນມັນພຸ່ງຂຶ້ນ ພຸ່ງຂຶ້ນ ເຮົາກໍຊຳລະຊຳແຫຼະມັນ ຢ່າສົນໃຈມັນ ຢ່າໄປເຍື່ອໃຍມັນ. ເຮົາກໍ ມັນຂຶ້ນໄດ້ ມັນກໍຕັ້ງຢູ່ໄດ້ ມັນກໍດັບໄດ້ຊັ້ນນະ. ສຳຄັນຢ່າຖິ້ມ ຢ່າຖິ້ມຫຍັງ ຢ່າຖິ້ມໄຕລັກຊັ້ນນະ. ຢ່າຖິ້ມທຸກຂັງ ອະນິດຈັງ ອະນັດຕາຊັ້ນ. ເກີດຂຶ້ນຕັ້ງຢູ່ແລະດັບໄປຊັ້ນນະ. ທຸກສິ່ງທຸກຢ່າງ ຄັນເຮົາໄປຍຶດມັນກໍເປັນທຸກ ສິ່ງທີ່ເຮົາຄິດຂຶ້ນມາຊັ້ນນະ. ຄັນເຮົາບໍ່ຍຶດ ມັນກໍດັບເອງຂອງມັນຊັ້ນນະ ມັນເກີດໄດ້ ມັນກໍດັບໄດ້. ນີ້ແຫຼະ ເຮົາຝຶກຈິດຝຶກໃຈຂອງເຮົາໃຫ້ມີສະຕິຕັ້ງໝັ້ນ. ຄັນເຮົາສະຕິຕັ້ງບໍ່ໝັ້ນ ມັນກໍຊິເປັນຄືພະອົງນັ້ນແຫຼະ ກະຊຳກະຊາຍວຸ່ນວາຍຢູ່. ເອົາໄປຕາມຄວາມຄິດແລ້ວ ມັນພາຄິດຊົ່ວກໍເຮັດໄປນຳມັນຊະ. ມັນພາເຮັດຜິດສິນກໍເຮັດໄປນຳມັນນີ້ແຫຼະ. ເມື່ອເຮັດໄປແລ້ວຊ້ຳໆຊາກໆ ໃຈມັນກໍເສົ້າໝອງ. ເມື່ອເສົ້າໝອງແລ້ວ ມັນກໍບໍ່ເພີດເພີນໃນການຢູ່ ໃນການຮັກສາ ເອີ້ນວ່າອາຊີບຂອງຕົນ ອາຊີບສະມະນະນັກບວດ ຫຼືວ່າອາຊີບຂອງຄາລະວາດ ອາຊີບຫຍັງຕ່າງໆຂອງເຮົາຫັ້ນແຫຼະ. ຖ້າວ່າເຮົາຢັບຢັ້ງມັນບໍ່ໄດ້ນະ ມັນກໍເຮັດໄປຕາມນັ້ນ ຕາມໃຈຕາມອາລົມນະ. ຄວາມອາລົມນີ້ແຫຼະ ມັນກໍຜັກດັນໃຫ້ເຮົາຄິດ. ເມື່ອຄິດຊ້ຳໆຊາກໆ ມັນກໍເກີດອາລົມ ມັນກໍຜັກດັນໄປ ມັນກໍໝູນຂອງມັນ ວຽນວ່າຍຕາຍເກີດຢູ່ ສຸກໆທຸກໆຢູ່ຫັ້ນ. ແຕ່ຖ້າເຮົາບໍ່ໃຫ້ມັນເກີດອາລົມ ໃຫ້ມັນທຳໃຈເຄື່ອນໄຫວຢູ່ໃນລົມຫາຍໃຈຕະຫຼອດຊະ ເຫັນມັນເກີດມັນດັບຢູ່ເສີຍໆ ເຕສັງ ວຸປະສະໂມ ສຸໂຂ ຊີ້ນະ. ມັນຊິເປັນການດີຊັ້ນນະ. ກະທຳມະມື້ນີ້ກະຄືຊິສົມຄວນແກ່ເວລາ. ຂໍອະນຸໂມທະນານຳອອກຕົນຍາດໂຍມທີ່ມາຟັງທຳ ໄຫວ້ພະສວດມົນນຳ ແລ້ວກະຂໍນອບນ້ອມເອົາຄຸນພະລັດຕະນະໄຕ ຄຸນພະພຸດ ພະທຳ ພະສົງ ຈົ່ງມາເປັນພາລະ ເປັນເຫດ ເປັນປັດໄຈ ມາໃຫ້ພວກເຮົາມີຄວາມສຸກຄວາມຈະເລີນ ມີອາຍຸ ວັນນະ ສຸຂັງ ພະລັງ ທຸກຕົນທຸກຄົນ ຂໍຂ້າເທີ້ນ. ສາທຸ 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 ອະນຸໂມທາ.